ເຊິ່ງຂ້ອຍຊິຕິ ມັນກໍເປັນເລື່ອງປົກກະຕິຂອງຄົນເຮົາເສຍເງິນ ເຈົ້າເຂົ້າໃຈບໍ່? ຄົນເຮົາເສຍເງິນແລ້ວເຮົາຊື້ຂອງມັນບໍ່ຖືກປາກເຮົາ ມັນບໍ່ແຊບ ມັນຈາງ ເຂົາວ່າຊິມັນຈືດ ເຮົາກໍຕ້ອງຕິ ແຕ່ຂ້ອຍບໍ່ໄດ້ໄປບອກວ່າຮ້ານນັ້ນເດີ ຮ້ານນີ້ເດີ ເຈົ້າຂອງຮ້ານຊື່ວ່າຈັ່ງຊັ້ນຈັ່ງຊີ້ ອັນນັ້ນນະຜິດເຂົາ ອັນນັ້ນເຂົາເຮັດບໍ່ໄດ້. ແຕ່ຂ້ອຍຊິຕິວ່າ ຜົວຂ້ອຍຖາມວ່າເປັນໃດ ຊຸບໜໍ່ໄມ້ແຊບຢູ່ບໍ່ ກໍງັນໆແຫຼະ ກໍຊ່ຳນີ້ກໍຊິຜິດບໍ່ຈ້າ? ແຕ່ຂອງພໍ່ໃຫຍ່ເພັດນີ້ ຖ້າລາວຕຳບັກຫຸ່ງມາ ຈະໄດ້ເຄັມ ຈະໄດ້ເຜັດ ຈະໄດ້ຫວານ. ຂ້ອຍຕິນະ ເຈົ້າຊິເຫັນຫຼາຍຄລິບ ເຈົ້າໄປເບິ່ງໂລດຄົນອື່ນນະ. ຂ້ອຍບໍ່ໄດ້ໄປຕິຂອງຄົນອື່ນ ນອກຈາກຂອງຜົວຂ້ອຍ ຄືເຂົາຕຳບັກຫຸ່ງອີ່ແມ່ມື້ເວັນນີ້ກໍມັນສົ້ມໂພດ ຂ້ອຍກໍຕິແຄ່ວ່າມັນສົ້ມ ແຕ່ມັນກໍໜ້າທີ່ລາວຕຳດົນແລ້ວ ມາກິນແລ້ວມັນກໍ ເອີ້ນຫຍັງ ມັນຄາຍເຄື່ອງບໍ່ ມັນເລີຍບໍ່ແຊບ. ແຄ່ນັ້ນເອງ. ໃສເຂົາບໍ່ໄດ້ເວົ້າ ເພາະວ່າຮ້ານຄ້າເຂົາກໍບໍ່ໄດ້ເຮັດ ເຂົາກໍຮັບຕໍ່ເຂົ້າມາຄືກັນ ແຕ່ຂອງໃຜລາວເປັນຄົນເຮັດ ແຕ່ມັນບໍ່ແຊບບາດນີ້. ເຮົາບັດເສຍເງິນ ເຮົາກໍຊິຊື້ເທື່ອດຽວ ກໍໄດ້ຜົວຖາມວ່າແຊບບໍ່ ກໍຊິວ່າ ອື ແຊບບໍ່ ມັນຕໍແຫຼນະ ມັນບໍ່ແມ່ນຄວາມຈິງ. ເຂົາກໍວ່າ ມັນກໍງັນໆແຫຼະ ພໍກິນ ມັນບໍ່ໝາຍເຖິງວ່າແຊບ ມັນບໍ່ໝາຍເຖິງວ່າບໍ່ແຊບເລີຍ ວ່າຊັ້ນຊະ. ມັນກໍພໍກິນໄດ້ເນາະ ພີ່ນ້ອງເນາະ. ການຕິນະ ຂ້ອຍຮູ້ຢູ່ແລ້ວ ຂ້ອຍແຮງຮູ້ ຂອງຢ້ານມັນຜິດໃຈຄົນນັ້ນ. ເຈົ້າບໍ່ຕ້ອງເຕືອນຂ້ອຍກໍໄດ້ດອກ ຂອງແນວນີ້ຫະ. ອັນທີ່ວ່າເຫັນຫຼາຍຄລິບ ແຕ່ເຈົ້າໄປເຫັນຢູ່ໃສ? ມີແຕ່ຂອງໃນເຮືອນນີ້ແຫຼະ ຂ້ອຍຕິນະ. ຂອງພໍ່ໃຫຍ່ເພັດນີ້ ລາວເຮັດມັກງ່າຍ ເທື່ອລາວຂີ້ຄ້ານ ໃຫ້ເຮັດຕຳບັກຫຸ່ງໃຫ້ກິນ ລາວກໍຂີ້ຄ້ານ ລາວກໍມັກງ່າຍ ລາວບໍ່ຕັ້ງໃຈເຮັດກິນຄືຂ້ອຍນີ້. ຊິມາຕິຂ້ອຍຕິຍາກ ເພາະຂ້ອຍຄົນເຮັດກິນ ແລ້ວຂ້ອຍເອົາໃຈໃສ່ກັບການທຳອາຫານການກິນ. ນ້ອງທອງຕຳສົ້ມຕຳຍັງເອົາດູໜ້າສີສັນກວ່າອີ່ຄົກຕຳ. ເອົາ ມັນຄົນເຮົາກໍຕຳ ມັນກໍລົດຊາດມັນຄົນລະແບບ. ນາງທອງຕຳລາວກໍແຊບເດ້ ບັດນາງທອງຕຳກໍແຊບ. ມັນກໍແຊບໄປຄົນລະແບບ. ເຄີຍກິນຂອງຫຼານມາເນາະ. ແມ່ນ ເຄີຍກິນຂອງມັນຕຳຢູ່ ກໍແຊບໄດ໋ ນາງທອງຕຳນະ. ທຳສົກກະປົກ ໃຜຈະໄປຊື້ວ່າກໍເບິດຄູ່ມື້. ຊື້ບໍ່ຊື້ກໍເບິດຄູ່ມື້ ຂ້ອຍຂາຍນະ ເບິດ. ຂ້ອຍລົງທຶນມື້ລະ 1000 ກວ່າບາດ ຂ້ອຍຂາຍໄດ້ມື້ໜຶ່ງ 2000 ຂ້ອຍກໍໄດ້ກຳໄລຢູ່ມື້ລະ 400-500. ຖ້າບໍ່ແຊບມັນຊິເບິດບໍ່? ອີກຢ່າງເຮົາເຮັດຂອງ ເຮົາເຮັດບໍ່ຫວງຂອງ ເຄື່ອງເຕັມທີ່ ເຮົາບໍ່ໄດ້ສົນວ່າຊິກຳໄລຫຼືບໍ່ໄດ້ກຳໄລ ເຮົາຄິດແຕ່ວ່າ ເຮົາເຮັດຕຳບັກຫຸ່ງ ເຮົາໄດ້ຖ່າຍຄລິບໃຫ້ພໍ່ແມ່ພີ່ນ້ອງເບິ່ງ ເພີນດີວ່າຊັ້ນຊະ. ກໍຂາຍຕຳບັກຫຸ່ງແຫຼະ. ກູບໍ່ເຄີຍເຫັນດອກຕຳບັກຫຸ່ງຄົກ 500 ກູເຫັນແຕ່ມຶງນີ້ແຫຼະ. ເອົ້າ FC ເຂົາສັ່ງ 500 ກໍຈັດໄປ 500 ໄດ໋ພີ່ນ້ອງເອີຍ. ສັ່ງ 1000 ກໍຈັດໄປ 1000 ໂລດໃດ໋. ກູບໍ່ເຄີຍເຫັນ ບໍ່ເຄີຍເຫັນກໍເຫັນເອົາ. ໄປເບິ່ງເດີ ຮ້ານອາຫານຢູ່ປະເທດໄທ ຊິເວົ້າພຽງຄົກ 500 ຫະ. ຄຳວ່າ 500 ມັນກໍຕ້ອງສົມລາຄາ 500 ບາດ ບໍ່ແມ່ນ 500 ບໍ່ສົມລາຄາແລ້ວໃຜຊິຊື້ກິນ. ແນວນັ້ນແຫຼະຄົນເຮົານະ ຕິໄດ້ບອກໄດ້ ເຮົາເປັນແມ່ຄ້າ ຕິໄດ້ບອກໄດ້ ການຂາຍຂອງ ບໍ່ແຊບກໍຄືບໍ່ແຊບ. ໂອ້ຍ ອັນນີ້ເຄັມໄປເດີມື້ນີ້ເດີ ປັບປຸງໃໝ່. ເອົາ ອັນນີ້ຈະຫວານໄປໂພດ ປັບປຸງໃໝ່. ບໍ່ຕ້ອງຢ້ານວ່າເສຍໃຈດອກ ບໍ່ແຊບກໍຄືບໍ່ແຊບ. ຖ້າເຂົາບໍ່ຕິແລ້ວ ເຈົ້າຊິບໍ່ມີການປັບປຸງຂອງແບບນີ້ ກໍຊິແຊບຕະຫຼອດນີ້ ມັນກໍບໍ່ແມ່ນແລ້ວ ບໍ່ໃຊ່ລະ ແຊບຕະຫຼອດ ບໍ່ມີຄົນຊື້ນີ້ກໍຈົບຂ່າວແລ້ວພີ່ນ້ອງເອີຍ. ໃນການເຮັດ ບໍ່ແມ່ນສັກແຕ່ເຮັດແລ້ວ ແລ້ວກໍແລ້ວ ບໍ່ແມ່ນ ເອີ້ນຄົນຂີ້ຄ້ານ ຄືພໍ່ໃຫຍ່ເພັດນີ້ຄົນຂີ້ຄ້ານ. ເຮັດຫຍັງກໍເຮັດມັກງ່າຍ ຖ້າວ່າປີ້ງໝູກໍບໍ່ສຸກ. ໜຶ້ງເຂົ້າກໍຍັງເປັນເມັດເປັນຕາຫາເທື່ອກໍໄດ້. ເອີ້ນຄົນຂີ້ຄ້ານ ຄົນມັກງ່າຍ ບ່າວເພັດນະ ເຈົ້າຮູ້ບໍ່? ຖ້າໃຫ້ເຮັດໃຫ້ກິນແລ້ວມີບັນຫາ ບໍ່ຕັ້ງໃຈເຮັດ ຈົບເຈືອ ເຮັດແນວກິນໃຫ້ຄົນກິນນະ. ເລື່ອງມາລະຍາດແບບນີ້ ຂ້ອຍແຮ່ງຮູ້ດີລະ ຂ້ອຍບໍ່ຈຳເປັນຕ້ອງໃຫ້ຄົນມາບອກຂ້ອຍດອກ ຂ້ອຍມັນເຄິ່ງຄົນລະ ເຖົ້າລະ. ມີແຕ່ລໍຊື່ໆ ຄູ່ມື້ນະ ລໍມື້ລົງໂລງແຄ່ນັ້ນແຫຼະ. ກໍຊິເອົາຫຍັງ ຫຍັງກໍກິນໄປນີ້. ຄົນເຮົານີ້ໃຫ້ມັນຖືກໃຈຄົນຫຼາຍໆຄົນບໍ່ຖືກໃຈດອກ. ເຈົ້າເວົ້າໃສ່ຂ້ອຍ ຂ້ອຍເວົ້າໃສ່ເຈົ້າ ທຸກຄົນມີປາກ ມັນຊິໃຫ້ແຕ່ເຈົ້າເວົ້າໃສ່ຂ້ອຍຝ່າຍດຽວ. ຄົນມັນມີຄວາມຮູ້ສຶກນຶກຄິດ ບໍ່ແມ່ນມັນພະອິດພະປູນ ຊິມາເຈີຄຳເວົ້າຫຍັງກະທົບກະເທືອນ ກະທົບກະເທືອນ ເຈີແຕ່ຄົນເວົ້າບໍ່ກ້າເວົ້າຄືນນີ້ ປາດໂທ້ ມັນແຮ່ງປ່ວຍ ມັນແຮ່ງເກັບກົດຄົນເຮົານະ. ເຈີໝູ່ເວົ້າໃສ່ ກູບໍ່ໄປເຮັດຫຍັງໃສ່ມຶງ ມຶງຈະມາເວົ້າໃສ່ຮ້າຍໃສ່ໄຟກູແບບນີ້ນະ. ນັ້ນແຫຼະ ມັນແຮ່ງຄຽດ ຄົນເຮົາຖ້າມັນບໍ່ໄດ້ເວົ້າ ບໍ່ໄດ້ລະບາຍ. ຂ້ອຍມັນເປັນແນວນີ້ເດ້ ບາງຄົນຜູ້ເຂົາບໍ່ສົນໃຈອີ່ຫຼີນີ້ ຂ້ອຍຍອມຮັບວ່າຈິດໃຈຄົນມັນເຂັ້ມແຂງກວ່າກັນຢູ່. ບາງຄົນເຂົາຊິເຈີອີ່ຫຍັງມາມາກມາຍ ເຂົາກໍບໍ່ສົນໃຈ ສະແດງວ່າຈິດໃຈເຂົາມັນເຂັ້ມແຂງແຮງ. ຂ້ອຍບໍ່ໄດ້ເດ້ພີ່ນ້ອງ. ເວົ້າໃສ່ຂ້ອຍ ຂ້ອຍຕ້ອງສວນກັບ. ບໍ່ໄດ້. ຂ້ອຍຄິດຊະວ່າຂ້ອຍຢູ່ຂອງຂ້ອຍດີແລ້ວ ຂ້ອຍບໍ່ໄດ້ໄປຫຍຸ້ງໃຜ. ເຮົາຢູ່ຂອງເຮົາ ເຮົາຢູ່ໃນພື້ນທີ່ຂອງເຮົາແລ້ວ ເຮົາບໍ່ໄດ້ໄປກິນຂອງໃຜ ເຮົາບໍ່ໄດ້ໄປສ້າງຄວາມເດືອດຮ້ອນໃຫ້ໃຜ. ເຖິງເຮົາບໍ່ມີ ເຮົາກໍຢູ່ແບບບໍ່ມີ ເຮົາບໍ່ໄດ້ໄປເດືອດຮ້ອນໃຜວ່າຊັ້ນຊະ. ເລື່ອງນິນທາກ່າວວ່າ ທຸກຄົນນິນທາກັນ ທຸກຄົນເວົ້າພື້ນກັນ ບໍ່ວ່າໝູ່ ບໍ່ວ່າພວກ ບໍ່ວ່າໃຜກໍຕາມ ມີການນິນທາກັນເບິດ. ບໍ່ມີຫຍັງທີ່ວ່າຖືກໃຈເຈົ້າຂອງ ແລ້ວກໍບໍ່ມີຫຍັງທີ່ວ່າຖືກໃຈຄົນອື່ນອີກ. ຄົນເຮົາ ເຮົາບໍ່ດີກັບເຂົາ ເຂົາກໍບໍ່ດີກັບເຮົາ. ມັນບໍ່ແມ່ນຊິມີແຕ່ເຮົາບໍ່ດີ ເວົ້າພື້ນຄົນນະ. ຮູ້ແຕ່ວ່າບໍ່ດີລະ ກູບໍ່ຢາກຄົບລະ ຄືຖອຍ. ຄົນເຮົານະ ຖອຍອອກມາເລີຍຈ້ະ ບໍ່ຕ້ອງຄົບມາສະມາຄົມ ບໍ່ຕ້ອງໂທຫາ ບໍ່ຕ້ອງຕິດຕໍ່ ຈົບ. ຮູ້ແລ້ວ ເຂົາຢູ່ກັບເຮົາ ເຂົາກໍເວົ້າໃຫ້ເຮົາ ເຮົາຢູ່ກັບເຂົາ ເຮົາກໍເວົ້າໃຫ້ເຂົາ ກໍຄືຈົບ ເວົ້າພື້ນຄົນນະ. ຢ່າຄົບໄປ ຄົບໄປມັນບາດໃຈກັນຊື່ໆ. ເອົາເປັນວ່າມີຫຍັງກໍກິນໄປໃນເຮືອນໃນຊານເຈົ້າຂອງ ບໍ່ຕ້ອງໄປຫຍຸ້ງວຸ່ນວາຍກັບໃຜ. ສັ່ງຈົນຊິທຳລາຍຊີວິດເຮົາໃຫ້ມັນບໍ່ມີໝ່ອງຢູ່ໝ່ອງເຊົາເລີຍ ມັນກໍເກີນໄປຫັ້ນນະ. ເກີນໄປ. ອັນນີ້ມາວ່າຂ້ອຍດ່າພໍ່ດ່າແມ່ຄົນນະ ໂອ້ໂຫ ບັດດ່າພໍ່ດ່າແມ່ກູເດ້ ສູບໍ່ຄິດ ສາບແຊ່ງພໍ່ແມ່ກູ ສາບແຊ່ງຄອບຄົວກູເດ້ ສູບໍ່ຄິດ. ເອົາ ພີ່ນ້ອງ ຫຼັງຈາກເວົ້າແລ້ວກໍມາເຮັດຫຍັງບັດນີ້? ເຮົາເລາະເບິ່ງໝາກຂຽບ ເຮົາເລາະເບິ່ງເຫັດປວກ. ໜາວເນາະ ຄືຊິໄຂ້. ຄ່ຳມາຄືຊິໄຂ້ໂລດ. ຕ່າງພາພີ່ນ້ອງຍ່າງຫຼິ້ນນຳພີ່ນ້ອງ. ເລາະເບິ່ງເຫັດປວກ ເຫັດປວກ ຕົວມັນອອກ. ມັນຊິອອກບໍ່ ໄປເບິ່ງດູໝ່ອງເກົ່ານະ. ໂອ້ຍ ມັນກະຈາມ ປີໜຶ່ງອອກເທື່ອໜຶ່ງເນາະ. ປາດ ປີໜຶ່ງເທື່ອໜຶ່ງຕິແມ່. ເຫັດນີ້ນະ ປີໜຶ່ງເທື່ອໜຶ່ງ. ພີ່ນ້ອງ ຈົນເດີນປ່ຽນ ມອງວ່າເອົາເຫັດປວກກັບນ້ອງມົນ. ອ້ອມໝົດແຖວນີ້. ອັນນີ້ບໍ່ນີ້ ເປັນຕົ້ນ. ເຮີ້ຍ ຍ່າງໄປຕຸເລຍຕຸເລຍຢູ່. ເຂົາບອກໃຫ້ໃສ່ເກີບຄູ່ນະ. ຄືບໍ່ໃສ່ຈ້ະ? ຕັກກະແຕນບິນວຶດໆຢູ່ພຸ້ນນະ. ກາງຄືນລະມັນບໍ່ເຫັນ. ເຫັນແຕ່ກາງເວັນ. ມີພໍໄດ້ເກັບ. ມານາເຮັດຫຍັງລະແລ່ນອອກແລ່ນເຂົ້າ ຄະລັອກຄະແລັກມາ. ໄປຮ້ານຄ້າກັບແມ່ໄປ ຫາຊື້ມາກິນໄປ. ໄປນຳ ຊື້ຖ່ານຖົງນ້ອຍມານຳເດີ ຖ່ານຖົງນ້ອຍກ່ອນກໍໄດ້. ມັນບໍ່ມີແລ້ວ ມີແຕ່ກະສອບ ມັນຈັກຊິມີຫຼືບໍ່ ຖ່ານມັນຂາດຕະຫຼາດນີ້. ບໍ່? ເມື່ອກີ້ນີ້ເພິ່ນກຳລັງນັ່ງເວົ້າ ລູກເພິ່ນກໍຖືມືຖືແລ່ນ ວັນນີ້ກໍເລີຍ ຄັນຕັ້ງຢູ່ມັນກໍຊິຈັບອີກ ກໍເລີຍພາກັນຍ່າງເວົ້າ. ເອົາແມ່ ລາພີ່ນ້ອງລະ ຫຼິ້ນນັ້ນແຫຼະ. ໂອ້ຍ ພີ່ນ້ອງ ບາຍບາຍ.